জয় জগদীশ হরে, জয় জগন্নাথ হরে। হে জগন্নাଥ, হে ଜଗଦୀଶ, ଦୁର୍ବାସାଙ୍କ ଅଭିଶାପରୁ ଇନ୍ଦ୍ର ଶ୍ରୀହୀନ ହେବାରୁ ମାତା ଲକ୍ଷ୍ମୀ ସମୁଦ୍ରରେ ଯାଇ ବାସ କଲେ। ବ୍ରହ୍ମାଙ୍କ ଉପଦେଶ କ୍ରମେ ଦେବତା ଅସୁର ମିଶି ସମୁଦ୍ର ମନ୍ଥନ କଲେ। ବାସୁକି ହେଲେ ମନ୍ଥନ ଦୌଡ଼ି, ଆଉ ମନ୍ଦର ପର୍ବତ ହେଲେ ମନ୍ଥନ ଦଣ୍ଡ। ହେଲେ ଦଣ୍ଡ ସ୍ଥାପିତ ହେବ କାହା ଉପରେ? ତୁମେ କଚ୍ଛପ ରୂପ ଧାରଣ କରି ମନ୍ଦର ପର୍ବତ ରୂପକ ଦଣ୍ଡକୁ ପୃଷ୍ଠରେ ଧାରଣ କଲ। ଦଶାବତାର ମଧ୍ୟରୁ ଏହା ତୁମର ଦ୍ୱିତୀୟ ଅବତାର। ପ୍ରଭୁ, ତୁମର ସେହି କଚ୍ଛପ ରୂପର ଜୟ। ସମୁଦ୍ର ମନ୍ଥନ କଲେ ଦେବତା ଅସୁର ମିଳି, ମନ୍ଦର ପର୍ବତ ଦଣ୍ଡ ବାସୁକି ହେଲେ ଦୌଡ଼ି। କଚ୍ଛପ ରୂପରେ ତୁମେ ମନ୍ଦରକୁ ପୃଷ୍ଠେ ଧରି, ରଖିବାରୁ ମନ୍ଥନ ଯେ ସମ୍ଭବ ହୋଇଲା ହରି। ଜୟ କଚ୍ଛପ ଶରୀର, ଜୟ ହେ ମନ୍ଦରଧର, ଜୟ ଜଗଦୀଶ ହରେ, ଜୟ ଜଗନ୍ନାଥ ହରେ। ହେ ଜଗନ୍ନାଥ, ହେ ଜଗଦୀଶ, ହିରଣାକ୍ଷ ନାମକ ଦୈତ୍ୟ ବ୍ରହ୍ମାବରରେ ଭୀଷଣ ଅତ୍ୟାଚାରୀ ହୋଇ ଉଠିଥିଲା। ଦେବତାମାନଙ୍କୁ ପରାସ୍ତ କରି ସେ ପୃଥିବୀକୁ ନେଇ ପାତାଳରେ ପ୍ରବେଶ କଲା। ଧରଣୀ ଜଳମଗ୍ନ ଥିଲା। ତୁମେ ପୌଷ ଅମାବାସ୍ୟା ବା ବକୁଳ ଅମାବାସ୍ୟା ଦିନ ବରାହ ରୂପରେ ହିରଣାକ୍ଷକୁ ନିପାତ କରି ପୃଥିବୀକୁ ନିଜ ଦନ୍ତ ଦ୍ୱାରା ଜଳରୁ ଉତ୍ତୋଳନ କରିଥିଲ। ଦଶାବତାର ମଧ୍ୟରୁ ଏହା ତୁମର ତୃତୀୟ ଅବତାର। ପ୍ରଭୁ, ତୁମର ସେହି ବରାହ ରୂପର ଜୟ ହେଉ। ବ୍ରହ୍ମାବରେ ହିରଣ୍ୟାକ୍ଷ ଦୈତ୍ୟ ହେଲା ଅତ୍ୟାଚାରୀ, ପାତାଳରେ ପ୍ରବେଶିଲା ପୃଥିବୀକୁ ସାଥେ ଧରି। ବରାହ ରୂପରେ ତୁମେ ହିରଣାକ୍ଷ ବଧ କରି, ନିଜ ଦନ୍ତେ ଧରଣୀକୁ ଉତ୍ତୋଳନ କଲ ହରି। ଜୟ ବରାହ ଶରୀର, ଜୟ ହେ ଧରଣୀଧର, ଜୟ ଜଗଦୀଶ ହରେ, ଜୟ ଜଗନ୍ନାଥ ହରେ। ହେ ଜଗନ୍ନାଥ, ହେ ଜଗଦୀଶ, ହେ କେଶବ, ଭକ୍ତ ପ୍ରହ୍ଲାଦର ଡାକ ଶୁଣି ତୁମେ ସ୍ତମ୍ଭରୁ ବାହାରିଥିଲ। ଅର୍ଦ୍ଧେକ ନର ଓ ଅର୍ଦ୍ଧେକ ସିଂହ। ତୁମର ସେହି ଅଦ୍ଭୁତ ଶରୀରରେ ତୁମେ ବିଶାଳ ନଖ ସାହାଯ୍ୟରେ ହିରଣ୍ୟକଶିପୁ ଅସୁରର ଶରୀର ରୂପୀ ଭ୍ରମରକୁ ବିଦାରଣ କରିଥିଲ। ଦଶାବତାର ମଧ୍ୟରୁ ତୁମର ଏହା ଚତୁର୍ଥ ଅବତାର। ହେ ଜଗଦୀଶ, ତୁମର ସେହି ନରହରି ବା ନୃସିଂହ ରୂପର ଜୟ ହେଉ। ହିରଣ୍ୟକଶିପୁ ସେତ ବଡ଼ ଦୁଷ୍ଟ ନିଦାରୁଣ, ସ୍ତମ୍ଭରୁ ବାହାରି ତାକୁ ନଖେ କଲ ବିଦାରଣ। ଶରୀରଟି ମାନବର, ବଦନଟି ଥିଲା ସିଂହ, ଅସୁରକୁ ନାଶ କଲ, ନାମ ହେଲା ନରସିଂହ। ଜୟ ନରସିଂହ ରୂପ, ଜୟ ହେ ପ୍ରହ୍ଲାଦ ରକ୍ଷ, ଜୟ ଜଗଦୀଶ ହରେ, ଜୟ ଜଗନ୍ନାଥ ହରେ। ହେ ହରି, ହେ ଜଗନ୍ନାଥ, ତୁମେ ବାମନ ଅବତାର ଗ୍ରହଣ କରି ବଳି ରାଜାକୁ ଛଳ କପଟରେ ପ୍ରତିହତ କରିଛ। ଅତି ଦାନୀ ବୋଲି ତାଙ୍କର ଯେଉଁ ଗର୍ବ ଥିଲା ତାହା ଗଞ୍ଜନ କରିଛ। ପତିତ ପାବନୀ ଗଙ୍ଗା ତୁମ ନଖକୋଣରୁ ଧରଣୀକୁ ବହି ଆସି ମର୍ତ୍ତ୍ୟମଣ୍ଡଳକୁ ପବିତ୍ର କରୁଛି। ଦଶାବତାର ମଧ୍ୟରୁ ବାମନ ରୂପ ତୁମର ପଞ୍ଚମ ଅବତାର। ତେଣୁ ହେ ଜଗନ୍ନାଥ, ତୁମର ସେହି ବାମନ ରୂପର ଜୟ ହେଉ।
हे जगन्नाथ हे केशव पृथ्वी जेतेबले क्षत्रिय राजा मानक अत्याचार त्राही त्राही डाकुला तुमे सेतबले परशुराम रूप धारण कल तुम परशुरे एकविंश बार पृथ्वी क्षत्रिय वंश निपात कल से रक्त जगत को स्नान कराई पृथ्वी पाप ताप दूर कल दशावतार मध्यरु तुमर यह षष्ठ अवतार प्रभु तुमर सही परशुराम रूपर जय हो। परशुधर रूपनाथ अटई अति विक्रम अवनीपति कुलर तुमे जे साक्षात जम निक्षत्रिय कल पृथ्वी तुमे कविंशवर से रुधिरे स्नान करी उस्वशील पाप भार जय परशुराम जय जय भृगुपति जय जय जगदीश हरे जय जगन्नाथ हरे। हे जगन्नाथ हे जगदीश तुमे दशरथ घरे जन्म नहीं जुग जुग पाई मर्यादा प्रतिष्ठा करी मर्यादा पुरुषोत्तम श्रीराम बोलाइल सागर रे सेतु बांधी दश मुंडधारी रावण को बध करी तार दश मुंड को इंद्र अग्नि जम नैऋत वरुण पवन कुबेर ईशान ब्रह्मा और अनंत रूपी दश दिगपाल को रमणीय बलि रूपे अर्पण करिछ दशावतार मध्यरु तुमर यह सप्तम अवतार हे जगन्नाथ तुमर से ही श्रीराम रूपर जय हो। दशरथ कौसल्याङ्क पुत्र रूपे जन्म नेला मर्यादा पुरुषोत्तम जुगे जुगे बोलाइला सागर रे सेतु बांधी रावण को वध कला दश दिगपालଙ୍କୁ ता दश मुंड समर्पिला जय हे श्री राम जय जय रावणारी जय जय जगदीश हरे जय जगन्नाथ हरे। हे जगन्नाथ हे हरि हे केशव तुमे बलराम अवतार रे कलायुध धारण करिथिल नील मेघ परी तुमे जो नीलांबर परिधान करिथिल लंगल मुनरे विताड़ित हेबा भयरे ताहा डरी जाई जमुनार नील धारा परी शोभा पाउथिला दशावतार मध्यरु तुमर यह अष्टम अवतार हे प्रभु तुमर से ही बलराम रूपर जय हो। बलभद्र रूप तुम अकलंक चंद्रकांति नील जमुनार परी मने सृष्टि करे भ्रांति हलधर अनंत हे तुमे रुद्र तुमे शांत नाही केहि भुवन रे तुम परि बलवंत जय बलराम जय जय हलधर जय जय जगदीश हरे जय जगन्नाथ हरे। हे जगन्नाथ हे हरि हे केशव तुमे बुद्ध अवतार धारण करी नानादि कुसंस्कार निंदा करिछ पशु बलि निंदा करिछ कामना विनाश करी करुणा वितरण करिछ तुमर यही बुद्ध अवतार नवम अवतार हे प्रभु तुमर से ही बुद्ध रूपर जय हो। साक्ष्य सिंह हे गौतम ज्ञान जेबे प्राप्त हेला बोधिसत्व
हे जगन्नाथ, हे हरि, हे केशव, तुमे म्लेच्छମାନଙ୍କୁ विनाश କରିବା ପାଇଁ ଧୂମକେତୁ ପରି ଖड्ग धारण କରିଛ। ତୁମେ ପାପୀମାନଙ୍କ ସଂହାରକାରୀ ଏବଂ ପୁଣ୍ୟାତ୍ମାମାନଙ୍କ ଉଦ୍ଧାରକାରୀ। ଦଶାବତାର ମଧ୍ୟରୁ ତୁମର ଦଶମ ଅବତାର କଳ୍କି ଅବତାର। ପ୍ରଭୁ, ତୁମର ସେହି କଳ୍କି ଅବତାର ଜୟଯୁକ୍ତ ହେଉ।